ଆର୍ ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର। ଆର୍ ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁଁ ଗୋ ମୋର, ଏ ପିଲା କହୁଛେ ଖୁଲି। ଏ ମାମୁଁ ଶୁଣୁ ତ ଗୋ, ଶୁଣୁ ତ ଗୋ। ଆଚ୍ଛା। ମତେ କାଁ ବୋଲି ଡାକସନ୍ ଜାନିଛ? ଆରେ ଡାକସନ୍ ମତେ ଚହଟ ମଲି। ତଥାସ୍ତୁ, ହାତ ଗୁଡ଼ା ଟିକେ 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 ଛିଡ଼ୁ। ଏ ମାମୁଁ ଶୁଣୁ ତ ଗୋ, ଶୁଣୁ ତ ଗୋ। ଆର୍ କାଁ ବୋଲସନ୍ ଜାନିଛ? ଆର୍ କହସନ୍ ମତେ ତୁମେ ମୋରେ ଗଲାର ମାଲି। କାଣା ପିନ୍ଧବ? ଇ ମୁନୁଷ ପିଲାମାନେ ମାଲି ପିନ୍ଧସନ୍ କାଁ ମାଝି ମାନଙ୍କରଟା? ହେନ୍ତା କାଁ? ଏ ବଙ୍ଗଲା ଆମେ ନାଇଁ ପିନ୍ଧୁ ମାମୁଁ, ହେନ୍ତା ହେଲେ କହିଦେଉଛେ ତୁମର ମନ ଧ୍ୟାନ ଦେଇ କରି ଶୁନ। ମାମୁଁ ଗୋ, ଆର୍ ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର। ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁଁ ଗୋ ମୋର। ଏ ପିଲା କହୁଛେ ଖୁଲି। ଏ ମାମୁଁ ଶୁଣୁ ତ ଗୋ, ଶୁଣୁ ତ ଗୋ। ଡାକସନ୍ ମତେ ଚହଟ ମଲି। ଏ ପିଲା ଶୁଣୁ ତ ଗୋ, ଶୁଣୁ ତ ଗୋ। ଡାକସନ୍ ମତେ ଗଲାର ମାଲି। ଆର୍ ତମେ ତ ବଡ଼ା ଲୋଭାର, ଆର୍ ହଉଛ ଗୋ ଘର ବର। ତମେ ତ ବଡ଼ା ଲୋଭାର, ହଉଛ ଗୋ ଘର ବର। କହିଲେ ନାଇଁ ଦିଅ ତ ବାସିରି। ମାମୁଁ ଗୋ, ମୋର୍ ନାଁ ତ ପଚରଉଛ ହେଲେ କହିଦଉଛେ। ଆର୍ ତମେ ତ ବଡ଼ା ଲୋଭାର, ହଉଛ ଗୋ ଘର ବର। ହେଲେ ପିଲା ଗୋ, ଆର୍ କହିଲେ ନାଇଁ ଦିଅ ତ ବାସିରି। ସୁର୍ କରବ ତ, ତା କାଁ? ଏ ମାମୁଁ ଶୁଣୁ ତ ଗୋ, ଶୁଣୁ ତ ଗୋ। ଡାକସନ୍ ମତେ ଚହଟ ମଲି। ଏ ପିଲା ଶୁଣୁ ତ ଗୋ, ଶୁଣୁ ତ ଗୋ। କହସନ୍ ମତେ ଗଲାର ମାଲି। ନାଇଁ କେନ୍ତା ହୋ, ଛୋଟ ଛୁଆଟେ ଅଛନ୍ ଆମର୍ ନନୀ, କାଁ ଲାଗି ଯାଉଛ? କିଏ ତମ ନିନି ଛୁଆଟେ ହେଇଛେ? ହଁ। ବା, ତମ ନିନିକେ କିଏ ଛୁଆଟେ ହେଇଛେ ବୋଲବା? ଆମର୍ ନନୀକେ ନାଇଁ, ଆମର୍ ନନୀ ଛୁଆଟେ ହେଇଛନ୍, ବଢୁନ୍ ବଢୁନ୍ ସିନା ବଢି ଯାଇଛନ୍, ଖାନା ପିନା କରି କରି ଗୋ ମାମୁଁ ଜହ କରି। ବୋଲେ ଜହ ଲଗାର ଖାଏସି? ହଁ। ହେତୁ ନାଇଁ ପେରି ହେଇଛେ ରେ। ହେଲେ ଗୁଟେ କଥା ଗୋ ମାମୁଁ, ହେଲେ ମତେ କିଏ କହେସି ମତେ ଚହଟ ମଲି, କିଏ କହେସି ମଲି ନିଆଲି। ଆର୍ କିଏ କହେସି ମତେ ବିଜଲି ବାଲି। ଏ ବୁଆ, ତତେ ସେ ବାଲି ନି ବୋଲୁଥିବେ, ଘର ବାଲି। ନାଇଁ ଗୋ ମାମୁଁ, ଆର୍ ବି କହେସନ୍, କିଏ କହେସି ମତେ ମୋର୍ ଗଲାର ମାଲି ବୋଲସନ୍। ହେଲେ ସମସ୍ତେ କହେସନ୍ ଗୋ ପିଲା, ହେଲେ ଗୁଟେ କଥା କାଣା ଜାନିଛ? ହେଲେ ମୋର୍ ନାଁ କାଣା ଯେ ତମକୁ କହିଦେଉଛେ ଗୋ ପିଲା। କହିଦେମି ତ। ଆର୍ ନାଁଟା ମୋର୍ ଯଶୋବନ୍ତ, ବିଚାର କର। ମାମୁଁ ଗୋ, ଆର୍ ପଞ୍ଚାୟତ ଆମର ମାମୁଁ ସତେ କଲା ପଥର। ଏ ବା, କଲିଆ ଝିପ୍ ଦିଶୁଥିବା ତେନେ। ସତେ ନା, ସେ ବୋଲୁଥିଲି ତମର ଲାଗି ବୋଲି ଖାଲି। ମାମୁଁ ଗୋ, କହିଦଉଛେ ମନ ଧ୍ୟାନ ଦେଇକରି ଶୁନ। ଆର୍ ନାଁଟା ମୋର ଯଶୋବନ୍ତ, ମା ବିଚାର କର। ଆର୍ ପଞ୍ଚାୟତ ଆମର ମାମୁଁ ସତେ କଲା ପଥର। ଆର୍ ନାଁଟା ମୋର ଯଶୋବନ୍ତ, ମା ବିଚାର କର। ଆର୍ ପଞ୍ଚାୟତ ଆମର ମାମୁଁ ସତେ କଲା ପଥର। ଆର୍ ଥାନା ଆମର ମାମୁଁ ଅଟେ ସୋନପୁର, ଥାନା ଆମର ମାମୁଁ ଅଟେ ସୋନପୁର। ସତେ ଆଇବ ଗୋ ପୁଲିସ। ମାମୁଁ ଗୋ, ଆର୍ ଥାନା ଆମର ମାମୁଁ ଅଟେ ସୋନପୁର, ଏ ପିଲା ଆଇବ ଗୋ ପୁଲିସ। ଦେବ ଭାଇ। ହେ ଦହି ମହି ଆମର ନନି ଦେବେ ଯେ, ହେଥିଲାଗି ମୁଇଁ କହୁଛେ ଗୋ ମାମୁଁ, ଏ ପିଲା ଶୁଣ ତ ଗୋ, ଶୁଣ ତ ଗୋ। ଡାକ୍ତର ମତେ ଚହଟ ବୋଲି। ଏ ମାମୁଁ ଶୁଣ ତ ଗୋ, ଶୁଣ ତ ଗୋ। ଡାକ୍ତର ମତେ ମଲିନି ଆଲି। ଏ ମାମୁଁ ଶୁଣ ତ ଗୋ, ଶୁଣ ତ ଗୋ। କସ ମତେ ଗୋଲାର ମାଲି। ସତ୍ୟ ପରମ ପୁରୁଷ କେ ଚଣ୍ଡାପର ମାମୁଁ ଗୋ ମୋର। ଇ ଦେହଟା ଗୋଟେ ମଟର ମାମୁଁ ଗୋ ମୋର। ଇ ଦେହଟା ଗୋଟେ ମଟର ମାମୁଁ ଗୋ ମୋର। ନନିଆ, କହିଦେମା ତାହେଲେ ନାଇଁ କାକି କେ କେନ୍ ଜାଗାରେ ଅଛନ୍? ମାମୁଁ ଘରେ ଯେନ୍ ବସମି ବୋଲଥିଲେ, ସିଟ୍ ତ ଖାଲି ନାଇଁ, ନହେଲେ କହିଦେମା। ଆର୍ ଛଅଟା ସିଟ୍ ଗୋପାର ଲଉ ବସିଛନ୍ ମାଛି ମୁନୁ ଜୁଡ଼ି ଜୁଡ଼ି। ସ୍ୱାମୀ ଆର୍ ସଡ଼କେ ଦେଖ ଗାଡ଼ିଟା ଯାଉଛେ ସିନା ଗଡ଼ଗଡ଼ି। ଆର୍ ଛଅଟା ସିଟ୍ ଗୋପାର ଲଉ ବସିଛନ୍ ମାଛି ମୁନୁ ଜୁଡ଼ି ଜୁଡ଼ି। ସ୍ୱାମୀ ଆର୍ ସଡ଼କେ ଦେଖ ଗାଡ଼ିଟା ଯାଉଛେ ସିନା ଗଡ଼ଗଡ଼ି। ବାଟିଆ ଗଲା ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ବାଟିଆ ଗଲା ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ନନିଲୋ, ଛଅଟା ସିଟେ ଗୋ 12 ଲୋକ୍ ବସିଛନ୍ ମାଇଝି ମୁନୁ ଜୁଡ଼ି ଜୁଡ଼ି। ସେ 12 ଲୋକ୍ ଯେନ୍ ବସିଛନ୍। ସେ ଛଅଟା ସିଟ୍ କେନ୍ କେନ୍ ଅଛେ କହବ ତ, କହବ ନା, ମା ମୁସ୍କିଲ ହେବାର, କିଏ କିଏ ଜୁଡ଼ି ଜୁଡ଼ି ହେଇକରି ବସେ ନା। ମୁଇଁ ପରେ ତମକୁ କେତେ ସ୍ନେହ ଆଦର କରୁଛେଁ, ଯେତେବେଲେ ଆଜି ମତେ କହେବାକେ ପଡ଼ବା। ଯେତେବେଲେ ଜାଣା ମାଗଲେ ଖାଇବାକେ ଦଉଛେଁ, ଆର୍ ତମେ ମତେ ଏନ୍ତା ହିଁ ରିସ୍ତା କରବ ଆଜି। ଆଜି ଚକୋଲେଟ୍ ଖାଉଥିଲ, କେନ୍ ନାଇଁ ତ? ଦେଖୁଛ? ଚକୋଲେଟ୍ ଖାଇଲ, କେତେ ଦେଲ? ହେନ୍ତା। ଚକୋଲେଟ୍ ଖାଇଲେ ଏବେ ଛୁଆ ହେନ୍ତା ନାଇଁ ସେ ଲୋ ବନି, କହି ଦଉଛେଁ ତାହେଲେ ଶୁନ। ହଁ। ଛଅଟା ସିଟ୍ ହୋ 12 ଲୋକ୍ ବସିଛନ୍, ମାଇଝି ମୁନୁଷ ଯୁଡ଼ି ଯୁଡ଼ି। ସେ ଛଅଟା ସିଟ୍ କେ